ཟོར་ཡོང་ནོག། ཁ་ཅིག་ཡིན་ནས་ཟོར་མ་མིང་ཅན་ཁ་རོག་ན་བླ་མ་བློ་བཟང་རིན་ཆེན་ཚང་དུ་སྐུ་དུས་ན་ལ་ཁོ་དང་ལོ་1001གི་ནང་ན། ད་ལྟ་གཉིས་པ་མཚོ་སྐྱེས་རྡོ་རྗེ། དེ་དར་ཆེན་ནི་ཀ་ཕེབས་ཏེ་དར་ཆེན་ན་རབ་ན་ཙམ་ཆ་ཟེར་ནོག། དེ་ནས་དེ་སྟིང་ནས་ང་ནང་མཉམ་པོ་ཚང་དར་ཆེན་སྤར་ར་བབས་ཏེ། ཀི་ཀི་སོ་སོ་ལ་རྒྱལ་ལོ། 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 སངས་རྒྱས་ཀྱི་བསྟན་པ། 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 ཐུགས་རྗེ་ཆེ། དེ་རིང་ང་ཏང་སྐྱབས་མགོན་དེ་ནས་སྟག་ཚང་རིན་པོ་ཆེ་སྐུ་མདུན་ནས་དེ་ནས་འཁྲུངས་སྐར་དུས་ཆེན་སྲུང་ཅེས་པོ་ཅི་ཡ་སོང་ཟེར་ཁན་ནི་རྒྱུ་མཚན་ཞིག་བསྡུས་པ་ཞིག་ངེད་ཅག་རང་སྐུ་མདུན་ལ་ཞུན། ཚང་མ་མཐོང་རྒྱུ་ཟེར་ནོག། དེ་ནས་ང་ཏང་བླ་མ་སྟག་ཚང་རས་པ་སྐུ་མདུན། དེ་ནས་ང་ཏང་ལ་དྭགས་སི་ཚང་མའི་སང་དགོན་ཆེན་ཧེ་མིས་ལྕེམ་རེ། དེ་མན་པ་འབྲི་གུང་བཀའ་བརྒྱུད། འབྲུག་པ་བཀའ་བརྒྱུད་དེ་ཙམ་ཞིག་ང་ཏང་ལ་དྭགས་སི་ནང་དགོན་པ་ཡོད། དེ་དགོན་པའི་དགོན་བདག་མ་ཚད། དེ་ནས་རྒྱ་གར་ལ་དྭགས་རྒྱལ་པོས་དེ་ནས་ང་ཏང་བླ་མའི་ཚུལ་ལ་དེ་ནས་ང་ཏང་དེ་ཟང་ནས་ཕར་ལ་ངོས་འཛིན་མཛད་དེ་ནོག། རྒྱལ་པོ་སེང་གེ་རྣམ་རྒྱལ་ལི་སྐུ་དུས་ནས་ཕར་ལ། ང་ཏང་ལ་དྭགས་པ་ཚང་མས་མ་རེ་བ་ཆེན་མོ་ཡོད་པིན། ད་བླ་མ་སྟག་ཚང་རས་པ་སྐུ་མདུན་སློབ་སྦྱོང་ཕི་ཡ་བོད་ལ་སྐྱོད་དེ་སྟིང་ནས། དེ་ནས་རྒྱ་ནག་གི་བོད་དེ་ཀ་དཔུང་རྒོལ་བཅོས་ཏེ། བོད་ཁོངས་ང་ཡོ་ཨ་བཅུག་སྟེ་དེ་ནས་ང་ཏང་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་པ་དབུ་མཛད་དེ་དེ་ནས་བོད་ནས་ང་ཏང་གཞིས་ཆགས་ཀྱི་ཚུལ་ལ་རྒྱ་གར་ལ་སྐྱོད་དགོས་པིན། ཚང་མ་ཐུགས་རྒྱུས་ཡོད་ཁན་ནང་བཞིན་དེ་དུས་ལ། དེ་ནས་ང་ཏང་ལ་དྭགས་སི་ཙམ་ཞིག་ང་ཏང་དགོན་ཆེན་ཚང་མས་དེ་ནས་བླ་མ་སྐུ་ཞབས་ཀུན་བཞུགས་ཏེ་ཡོད། ཁོང་ཚང་མང་དེ་ནས་བོད་ལ་སློབ་སྦྱོང་ང་ཕེབས་ཏེ་ཡོད་པིན། ང་ཏང་ལ་དྭགས་ལ་འཁྲུངས་ཁན་ནི་ཙམ་ཞིག་ང་ཏང་རྩ་བའི་བླ་མ་ཡོད། ཁོང་ཚང་མ་བོད་ལ་རྒྱ་ནག་གི་བདག་བཟུང་བརྒྱབ་པ་ནི་སྟིང་ནས་དེ་ནས་ང་ཏང་ལ་དྭགས་ལ་ཕེབས་ཏེ་ནོག། ཡིན་ནའང་དེ་ནས་སྐྱབས་མགོན་སྟག་ཚང་རིན་པོ་ཆེ་སྐུ་མདུན་བོད་ལ་འཁྲུངས་ཤེས་སི་ཀ་ནས་ཡིན་ཁན་ནི་བཞག་སྟེ་རྒྱ་ནག་གི་ཕྱོགས་ནས་དེ་ནས་གནང་བ་མ་བཏང་ང་ང་ཏང་ལ་དྭགས་ལ་ཕེབས་མ་ཞུ་བ་ཡིན་ནོག། ངས་བསམ་མ་རག་དེ་ནས་ང་ཏང་ལ་དྭགས་པ་དད་ལྡན་འབྲུག་པ་བཀའ་བརྒྱུད་དེ་སྦྱིན་བདག་དང་དེ་ནས་བསྟེན་ཁན་གཅིག་པོ་མན་པ་ལ་ཙམ་ཞིག་ནང་པ་ང་ཏང་ལ་དྭགས་སི་ནང་ཡོད། ང་ཏང་ཚང་མ་དེ་མན་པ་དེ་ནས་འཇིག་རྟེན་ནི་ཡུལ་ཁག་སྣ་ཚོགས་ནས་གཙོ་བྱས་ཏེ་དེ་ནས་ཧི་མ་ལ་ཡའི་རི་རྒྱུད་ན་གནས་ཏེ་ཡོད་ཁན་ནི་ཙམ་ཞིག་ང་ཏང་ནཱ་ལེནྡྲ་ལུགས་སི་དེ་ནས་ང་ཏང་ནང་པའི་ཆོས་ལུགས་ལ་བསྟེན་ཁན་ཡོད། དེ་ཚང་མའི་ཕི་ཡ་མ་སེམས་ཕམ་ཆེན་མོ་ཞིག་ཡིན་པིན། དེ་དུས་ལ་དེ་ནས་བ་ཀུ་ལ་རིན་པོ་ཆེ་སྐུ་མདུན་ནས་དབུ་མཛད་དེ། དེ་ནས་སྐྱབས་རྗེ་སྟག་སྣ་རིན་པོ་ཆེ་སྐུ་གོང་མ། རྟོགས་ལྡན་རིན་པོ་ཆེ་སྐུ་མདུན། མཁན་པོ་རིན་པོ་ཆེ་སྐུ་མདུན། ཡང་མང་པོ་ཞིག་དེ་ནས་ཐུགས་བརྩོན་མཛད་དེ། ལན་པོག་གཅིག་གཉིས་དེ་སྟིང་ནས་དེ་ནས་ང་ཏང་ཨ་ཡུ་རུ་གཟིགས་སྐོར་ལ་ཕེབས་ཐུབ་བསྟན་པིན། ཡིན་ནའང་དེ་ནས་ཨི་ཀ་བཞུགས་ཅེས་སི་དེ་ནས་དེ་ང་ཏང་དེ་གནང་བའོ་མི་ཐོབ་ཅེས་པའི་བཞག་སྟེ་ང་ཏང་བཞུགས་མ་ཐུབ། དེ་སྟིང་ནས་དེ་ནས་ང་ཏང་ཚང་མས་མ་རེ་བ་ཆེན་མོ་ཡོད་པིན། སྐྱབས་མགོན་སྟག་ཚང་རིན་པོ་ཆེ་སྐུ་མདུན་ལ་ཕེབས་ཏེ་ང་ཏང་ཚང་མ་བྱིན་རླབས་ཐོབ་ཅེས་དང་བཀའ་དབང་བཀའ་ཆོས་ཐོབ་ཅེས་སི་ང་ཏང་མ་རེ་བ་ཆེན་མོ་ཡོད་པིན། མ་ཚད་ཉེ་ཐུབ་པའི་དུས་ལ་སྐྱབས་མགོན་རྒྱལ་དབང་འབྲུག་ཆེན་རིན་པོ་ཆེ་སྐུ་མདུན་ནས་དབུ་མཛད་དེ། དེ་ཙམ་ཞིག་ང་ཏང་ལ་དྭགས་ས་ང་ཏང་འབྲུག་པ་བཀའ་བརྒྱུད་རེ་བླ་མ་ཐུགས་སྲས་རིན་པོ་ཆེ་སྐུ་མདུན་ང་ཏང་ཚང་མས་ མ་འབད་བརྩོན་ཆེན་མོ་ཅོས་པིན། ཧི་མིས་ནང་ཅེམ་རེ་ཕྱག་མཛོད་དང་ནང་ཚོགས་དགོན་ཚོགས་སི་འཐུས་མི་ཏེ་ནེ་ལ་དྭགས་སི་སྦྱིན་བདག་གི་འཐུས་མི་གུན་བོད་ལ་སྟག་ཚང་རིན་པོ་ཆེ་སྐུ་མདུན་མཇལ་ཏེ་ཏེ་ལ་དྭགས་ས་ཕེབས་ཞུ་ཅེས་སི་བརྩོན་འགྲུས་མ་མང་པོ་ཅོས་པིན། ཨིན་ནའང་རྒྱུ་མཚན་སྣ་ཚོགས་ཤིག་ལ་བརྟེན་ཏེ་ཏེ་ནེ་ང་ཏང་ཐོབ་མ་ཐུབ། ཏེ་ནང་གཙོ་ཆེའོ་ཏེ་ནེ་རྒྱ་ནག་གི་ཨེམ་བེ་སི་ཕྱོགས་ནེ་ང་ཏང་བི་ཟ་བཏང་མ་བཏང་སོང་། ཨིན་ནའང་ཏེ་བར་ལ་ཏེ་ནེ་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་སྐུ་མདུན་རྒྱ་ནག་ག་ཕེབས་ཏེ་ཏེ་ནེ་སྟག་ཚང་རིན་པོ་ཆེ་སྐུ་མཇལ་ཏེ་ཏེ་ནེ་ཞུ་བ་ཕུལ་ལ་མཛད་དོག། ང་ཏང་ཚང་མའི་བསོད་བདེ་མེད་པ་ཞུས་ནའང་ཏེ་ནེ་སྐྱབས་མགོན་སྟག་ཚང་རིན་པོ་ཆེ་སྐུ་མདུན་ནེ་ཏེ་ནེ་སྐུ་གཟུགས་བདེ་མོ་མེད་པ་སྙིང་ཟུག་ནམ་སྟེ་ཡོད་ཅེས་པེ་བཞག་སྟེ་སྐྱོད་མ་ཐུབ། ད་རུང་ང་ཏང་ཚང་མའི་རེ་བ་ཆེན་མོ་ཅོ། ཨིན་ན་སྟག་ཚང་རིན་པོ་ཆེ་སྐུ་མདུན་ཡང་སྐྱར་ལན་ཅིག་སྐར་མེད་ཏེ་ནེ་ང་ཏང་ལ་དྭགས་ས་ཞུ་ཅེས་སི་ཏེ་ནེ་མདང་ང་ཞའི་གསུང་གྲོས་སང་སོང་། ཐུགས་སྲས་རིན་པོ་ཆེ་སྐུ་མདུན་ནེ་ང་ཞ་ལོ་ཁེལ་སལ། རྒྱལ་དབང་འབྲུག་པ་རིན་པོ་ཆེ་སྐུ་མདུན་ནེ་གསོལ་མཛད་དེ་ཏེ་ནེ་ང་ཏང་སྦྱིན་བདག་གུན་ནང་ཏེ་ནེ་དགོན་ཚོགས་གུན་ནེ་ཏེ་ནེ་ང་ཏང་འཐུས་མི་གུན་རྒྱ་ནག་ག་སོང་སྟེ་ཞུ་ཅེས་སི་ང་ཏང་ཐབས་ཅོ་ཅེས་སི་ང་ཏང་ང་ཞའི་ནང་ཚོགས་ནང་དགོན་ཚོགས་ཐབས་ཅོ་ཅེས་ཨིན། འབྲི་གུང་བསྟན་པའི་མངའ་བདག་82པའི་སྐབས་ཏེ་མི་མང་ལ་དྭགས་སི་མི་མང་ཚང་མ་ལ་ཏེ་ནེ་ངེ་རང་ཕྱོགས་ནེ་ཞལ་འདོན་ཅིག་སལ་ཞུས་ཏེ་ཏེ་ནེ་སྐྱབས་མགོན་རིན་པོ་ཆེ་མཆོག་གི་སྲས་མོ་བརྒྱུད་དེ་ང་ཞའི་ཞུ་བ་ཞིག་ཕུལ་ཁན་ནང་བཞིན་ཏེ་མདང་ནང་ཏེ་ནེ་ཕི་ཏོག་ཧ་ལམ་ག་རི་11ཙམ་ཞིག་ག་ཏེ་ནེ་ཨ་ནེ་ལྗགས་བློན་པོ་ཏེ་ནེ་ཧི་མི་སི་དྲུང་ཆེ་ཌོག་ཊར་རྣམ་རྒྱལ་བརྒྱུད་དེ་འབྱོར་སྐྱོད་པ་སང་ཏེའོ་ཏེ་དེ་རིང་ཡི་ཀ་མི་མང་ལ་ཚང་མ་ལ་ཨི་ཨོ་ཌི་ཡོ་དག་ས་ཡི་ཀ་སན་སྐྱོད་པ་སང་ང་ཏང་ཚང་མའི་ཕི་ཡ་མ་སྐལ་བ་ཅན་བླ་མའི་གསུང་ཐོས་ཨི་དུས་པི་ཀ་ཨིན་ནའང་ད་དག་ས་ཡི་ཀ་ཀ་ཟུག་སྐྱབས་མགོན་རིན་པོ་ཆེ་མཆོག་གི་ཏེ་ནེ་གསུང་སྐད་པོ་ལ་དྭགས་བོད་སྐད་ན་ཏེ་ནེ་གསུང་སྐད་པོ་ཏེ་ཨིན་ནའང་ང་ཏང་ལ་དྭགས་པ་ཚང་མ་དེམ་ཅིག་ཧ་གོ་མ་ཐུབ་པར་འགྲོ། ཏེའོ་ཏེ་ནེ་རིན་པོ་ཆེ་མཆོག་གི་ཏེ་ཨི་མེལ་བརྒྱུད་དེ་བོ་དྷི་ནང་ཏེ་ནའོ་འབྲི་ཡ་མཛད་དེ་བཀའ་ལ་མཛད་དེ་འདུག། ཏེའོ་ངའི་ཀ་མང་ཉུང་ཞིག་བཀྲོལ་བརྒྱབ་སྟེ་ཚང་མ་ལ་ངའི་ཀ་སན་ཅེས་ལ་ཕུལ་ཨིན། དེ་རིང་འདི་ལ་ཕེབས་པའི་བླ་སྤྲུལ་ལྷན་རྒྱས་རྣམ་པ་དང་ལ་དྭགས་ནང་བསྟན་མཐུན་ཚོགས། ལ་དྭགས་དགོན་པའི་མཐུན་ཚོགས། ཧི་མི་དགོན། ལྕེ་རྡོ་དགོན་སོགས་ཀྱི་འགན་འཁུར་རྣམ་པ། དེ་བཞིན་དད་ལྡན་སེར་སྐྱ་མང་ཚོགས་རྣམས་ཀྱིས་ང་རང་ལོ་82ལ་སླེབས་པའི་སྐྱེས་སྐར་རྟེན་འབྲེལ་མཛད་སྒོ་འདི་འདྲ་ཞིག་གཉེར་གནང་བར་ཞུ་ཅེས་ད་གྲ་སྒྲིག་ཞུ་ཅེས་པ་ཞུ་ཨིན་ཅེས་འདུག་ཞུ་ལེ། གཉེར་གནང་བར་ང་ལྷན་རྒྱས་ཚང་མར་སྙིང་དབུས་ནས་ཐུགས་རྗེ་ཆེ་ཞུ་རྒྱུ་མ་ཟད་ཇུ་ལེ་ཞེས་མཛའ་བརྩེ་ཡི་འཚམས་འདྲི་ཞུ་གི་ཡིན་ཞུ། ཚང་མ་ལ་ནང་ཚོགས་དགོན་ཚོགས་དེ་ན་ཚོགས་པ་ལ་དྭགས་མི་མང་ཚང་མ་ལ་དེ་ནི་ངའི་འཁྲུངས་སྐར་དུས་ཆེན་སྲིད་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་སུ་འདུག་ཡ་ལེ། དེ་ན་ནང་བཞིན་ད་ལྟ་ང་རང་ལོ་མཐོ་པོར་སླེབས་རུང་སྐབས་རེ་གཟུགས་པོ་ཏོག་ཙམ་མི་བདེ་བ་མ་གཏོགས་སྤྱིར་ལུས་སེམས་བདེ་ཐང་ཡིན་པས་ལྷན་རྒྱས་ནས་ཐུགས་ཁྲལ་གནང་མི་དགོས་ཞུས་ཏེ་འདུག། ཀ་ཟུག་རིན་པོ་ཆེ་དེ་ནི་པར་པར་ལ་དེ་ནི་གཟུགས་པོ་ཙེ་ཙེ་རིག་མ་བདེ་ནང་སྤྱིར་བཏང་ནས་གཟུགས་པོ་མ་ཁམས་བདེ་བཟང་པོ་རང་མཉམ་པོ་བཞུགས་ཏེ་ཡོད། དེ་ཚང་མ་ཐུགས་ཁྲལ་ཚང་མ་སེམས་ཚེར་མཛད་མ་དགོས་ཞུས་ཏེ་ཨི་བོ་ཞུས་ཏེ་འདུག་ཡ་ལེ། ལས་དབང་གི་རྐྱེན་པས་ང་ཚོ་ཕན་ཚུན་ས་ཐག་རིང་ཡང་ང་ཏང་ཚང་མ་རིན་པོ་ཆེ་རང་མཉམ་པོ་ས་ཐག་རིང་ཡང་ཁྱེད་རྣམ་པ་དུས་དང་རྣམ་པ་ཀུན་ཏུ་ངའི་སེམས་ནང་ཡོད་ཞུས་འདུག། རིན་པོ་ཆེ་ང་ཏང་ལ་དྭགས་པ་ཚང་མ་ཐག་རིང་ནས་ཡོད་ནང་དེ་ནས་ངའི་སེམས་ནང་དེ་རིན་པོ་ཆེ་ཡོད་ཞུས་འདུག། ང་རང་ནས་ཀྱང་རྒྱལ་བའི་བསྟན་པ་རིན་པོ་ཆེ་དར་ཞིང་རྒྱས་ལ་ཡུན་དུ་གནས་པ་དང་བསྟན་འཛིན་གྱི་སྐྱེས་བུ་དམ་པ་གང་ན་སུ་བཞུགས་རྣམས་སྐུ་ཚེ་བརྟན་ཅིང་བཞུགས་བཞེད་མཐའ་དག་ལྷུན་གྱིས་གྲུབ་པ། དེང་རྒྱལ་ཁམས་ཀུན་ཏུ་ཆེས་ཆེར་ཁྱབ་པའི་ནད་ཡམས་དང་འཁྲུག་རྩོད་ཀྱི་འཇིགས་པ་སོགས་སྙིགས་མའི་རྒུད་ཚོགས་འདི་དག་མྱུར་དུ་ཞི་ཞིང་སྐྱེ་དགུ་རྣམས་ཆོས་འབྱོར་བདེ་སྐྱིད་རྫོགས་ལྡན་གསར་པའི་དཔལ་ལ་རྟག་ཏུ་སྤྱོད་ཐུབ་པ། ཡང་སྒོས་ལ་དྭགས་ཡུལ་གྱི་དད་ལྡན་སེར་སྐྱ་མང་ཚོགས་རྣམས་ལ་ནད་རྐྱེན་ངན་པའི་བར་ཆད་མི་འབྱུང་ཞིང་ང་ཏང་ཀའོ་ནད་ཡོང་སེན་པིན་ཏེ་འོན་མི་འབྱུང་ཅེས་སི་ཕི་ཡ་བསམ་དོན་ཆོས་བཞིན་འགྲུབ་པ་སོགས་ཀྱི་ཆེད་དུ་དེ་རིན་པོ་ཆེ་མཆོག་གི་དེ་ནས་སྨོན་ལམ་བརྒྱབ་དང་རྒྱབ་བཞིན་ཡོད་ཞུས་ཏེ། ཀ་ཟུག་བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ནས། གོང་ནས་གོང་དུ་འཕེལ་བར་ཤོག། ཅེས་གསུངས་པ་ནང་ལྟར་ང་ཚོ་ཚང་མས་ལས་ཀ་ཆེ་ཕྲ་གང་ཞིག་བྱས་ཀྱང་ཀ་ཟུག་ཞིག་མཛད་ན་བསམ་པ་བཟང་པོ་ཞིག་ཁྱེར་ནས་ གནང་རྒྱུ་དེ་གལ་འགངས་ཤིན་ཏུ་ཆེན་པོ་ཡིན་ཞུ་ཟུག་ལེ། དེར་བརྟེན་དེ་སྐྱོད་པ་སང་ལྷན་རྒྱས་ཀྱིས་མི་མང་ཚང་མས་བསམ་པ་བཟང་པོ་དེ་འདྲ་ཞིག་ཁྱེར་ནས་ཚང་མས་བསམ་པ་བཟང་པོ་བོར་ར་མཛད་དེ་དགེ་བའི་ལས་མང་ཙམ་སྒྲུབ་པ་དང་། དེ་ནས་སྐུ་གཟུགས་ལ་ཐུགས་ཅག་ཚང་མ་ཧུ་ཤར་མཛད་དེ་བཞུགས་མཛད་དེ་བཞུགས། ཕན་ཚུན་འཆམ་མཐུན་དང་གཅིག་དང་གཅིག་འཛིང་མོ་མེད་ད་ཚང་མ་འཆམ་མཐུན་དང་མཉམ་པོ་གཅིག་ཕན་གཅིག་རོགས་བཅས་གནང་རྒྱུ་ཡི་རེ་བ་ཞུ་རྒྱུ་ཡིན་ཞུ་ཟུག་ལེ། མ་འོངས་པར་སངས་རྒྱས་ཀྱི་བསྟན་པ་དང་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་སྒོས་སུ་ལ་དྭགས་ཡུལ་གྱི་སེར་སྐྱ་མང་ཚོགས་བཅས་ཀྱི་ཆེད་དུ་ཞབས་འདེགས་ཡག་པོ་ཞིག་སྒྲུབ་ཐུབ་པའི་སྨོན་ལམ་བཟང་པོ་རྒྱག་དང་རྒྱག་བཞིན་ཡོད། ལྷན་རྒྱས་ལ་ཐུགས་རྗེ་ཆེ་ཞུས་ཏེ་འདུག། ཚང་མ་ལ་ཐུགས་རྗེ་ཆེ། ཐུགས་རྗེ་ཆེ་ཞུ། ཚེས་9 ཉིན་དེ་ནས་ལ་དྭགས་སྐྱབས་མགོན་སྟག་ཚང་ལྷ་པ་གདན་རབས་དྲུག་པ་ངག་དབང་བསྟན་འཛིན་ཆོས་ཀྱི་ཉི་མ་མཆོག་གི་སྐུའི་འཁྲུངས་སྐར་དུས་ཆེན། དེ་ནས་དགུང་གྲངས་ 82 ཕེབས་པའི་དུས་ཆེན་འདི་གཟབ་རྒྱས་ཀྱི་ངང་ལ་ཨི་ཀ་ན་ཚོགས་པ་དེ་ལ་ངས་ཐོག་མ་དེ་ནས་དགའ་སེམས་འཁོལ་བའི་ངང་ནས་བཀྲ་ཤིས་བདེ་ལེགས་ཞུ་ཡི་ཡིན། དེ་ནས་ད་ལྟ་འདི་སྟག་ཚང་ལྷ་པ་ངག་དབང་བསྟན་འཛིན་ཆོས་ཀྱི་ཉི་མའི་གི་གསུང་ད་ལྟ་གསུང་འཕྲིན་ཅིག་མེ་སེ་ཇི་ཅིག་འདུག་པ། ད་འདིའི་ནང་ལ་དེ་ནས་དང་པོ་འདི་གསུངས་སོང་ང་། དེ་ནས་བྱང་ཆུབ་སེམས་མཆོག་རིན་པོ་ཆེ་གི་ཤོ་ལོ་ཀ་གཅིག་གསུངས་ནས། དེ་ནས་བསམ་པ་རྒྱ་ལ་འཇུག་དགོས་ཟེར་མེ་སེ་ཇི་གི་སྙིང་པོ་འདི། བྱང་ཆུབ་སེམས་བྱམས་དང་སྙིང་རྗེ་བྱང་ཆུབ་ཀྱི་སེམས་ཀྱི་བསམ་པ་རྒྱ་ལ་འཇུག་དགོས་ཟེར་ཡོད་གསུངས། དེ་བོ་གལ་ཆེན་པོ་ཡིན་ནོ། ད་ང་རང་ཚང་མ་ལོག་གི་ཚེ་འདི་ལ་བདེ་བ་དང་སྐྱིད་པ་བྱ་བ་ལམ་འགྲོ་ཡོང་ཚད་ཚང་མ་ག་ཚོད་ཡོང་སོང་། དེ་བོ་རྒྱུ་ཅིག་ཡོད་ཡིན་ནོ། དེ་ཚང་མ་ང་ཚོ་སེམས་པ་བཟང་པོ་དང་བྱ་བ་བཟང་པོ་ཞིག་བྱས་པ་དེ་ནས་བྱུང་སོང་། དུས་མང་པོ་ཞིག་ནས་ཕར་ལ། རང་ཅག་རྣམས་ཀྱི་རྩ་བའི་བླ་མ་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་ཐུགས་དགོངས་ཡོད་པིན། བཀའ་ཡོད་པིན། བཀའ་ལན་གཅིག་མེད། ལན་གཉིས་མེད། ལན་མ་མང་པོ་ཞིག་ག་སལ་ལིན་ཡོད་པིན། བཀའ་པོ་ལ་དྭགས་རྒྱལ་པོའི་དབུ་བླ། ལ་དྭགས་མི་མང་ཡོངས་ཀྱི་རྩ་བའི་བླ་མ་སྐྱབས་མགོན་སྟག་ཚང་རས་པ་ཡིན་ནོག། སྐྱབས་མགོན་སྟག་ཚང་རས་པའི་སྐུ་གསུང་ཐུགས་ཀྱི་མཛད་པ་འཕྲིན་ལས་བྱིན་རླབས་ང་དང་མི་རབས་ནས་མི་རབས་ལ་བརྗེད་མི་དགོས། ཚང་མས་ཤེས་དགོས། ཧ་གོ་དགོས། དེ་ན་ནང་བཞིན་ལ་མ་ཚད་པའི་དག་ས་སྐུ་ངོ་བོ་བོད་ཡུལ་ལ་བཞུགས་སེ་ཡོད་དེ་ནོག། འདི་བོ་ཀ་ནི་མེད་ནང་ཀ་ཟུག་ཅིག་བཅོས་ནང་། ཧེ་མིས་དགོན་པའི་ཕྱག་མཛོད་ཡིན་འགྲོ། ལྕམ་དྲལ་དགོན་པའི་ཕྱག་མཛོད་ཡིན་འགྲོ། ཁྱེད་ཅག་དགེ་སློང་ཀུན་ཡིན་འགྲོ། དེ་ན་ནང་བཞིན་ལ་གཞུང་གི་དཔོན་ཁག་ལྷན་རྒྱས་ཡིན་འགྲོ། ཚང་མས་འབད་བརྩོན་བཅོས་ཏེ་ཀ་ཟུག་ཡིན་ནང་ཐབས་བཅོས་ཏེ། དེ་ནས་ང་རང་ལའང་བཀའ་སྩལ་ཏེ་ཁྱེད་རང་ཡིན་ནང་ཐབས་བཅོས་ཏེ་ཀ་ནི་མེན། སྐྱབས་མགོན་སྟག་ཚང་རས་པ་ལ་དྭགས་ལ་བཞུགས་དགོས་ཤེས་པོ་ང་དང་འདས་མ་འོངས་ད་ལྟ་དུས་གསུམ་ཚང་མའི་ཕི་ཡ་མ་ཁག་ཆེན་ཡིན་མོལ་ཏེ་ཡང་ནས་ཡང་དུ་དེ་ནས་བཀའ་སྩལ་ལིན་ཅིག་དང་ཡོད་པིན། ཡིན་ན་ཡང་དེ་ནས་དུས་ཀྱི་འགྱུར་བ་དང་བསྟུན་ཏེ། དུས་ཀྱི་གནས་སྐབས་དང་བསྟུན་ཏེ། དེ་ནས་དེ་ན་ནང་བཞིན་ལ་གཞུང་གི་གནས་སྟངས་གནས་ལུགས་དང་བསྟུན་ཏེ། རྒྱལ་ཁབ་ཀྱི་གནས་སྟངས་གནས་ལུགས་དང་བསྟུན་ཏེ། ང་དང་བཀའ་ཕེབས་མཁན་ནང་བཞིན་ལ་བལྟས་ན་མེད་ན་དག་ས་སོགས་པ་མ་ན་ལས་སླ་མོ་ཞིག་དང་མཉམ་པོ་སྒྲུབ་མ་ཐུབ། འདི་བོ་ང་གཅིག་པོ་མན་པ། ང་དང་བླ་མ་དབུ་ཆོས་ཚང་མ་དེ་དང་ནང་བཞིན་ལ་དངོས་གནས་དེ་ནས་དཔོན་པོ་ལྷན་རྒྱས་ཚང་མས་མང་པོ་ཅིག་གིས་མཁྱེན་ནི་ཅིག་དང་ཡིན་ནོག། འདི་བོ་ང་དང་ངས་དེ་རིང་ཞིབ་ཅིང་ཕྲ་བ་བཅོས་ཏེ་ཞུ་དགོས་ཤེས་མ་ཁག་ཆེན་ཚོར་ར་རག་ཅི་ཡིན་ཞུ་ན། ལ་དྭགས་དང་མི་མང་པོ་ཅིག་གི་ཐེ་ཚོམ་ཡང་ཡོད་དེ་ནོག། མོལ་མཁན་ཡང་ཡོད་དེ་ནོག། ཀ་བོ་ལ་དྭགས་སྐྱབས་མགོན་སྟག་ཚང་རས་པ་མ་ཞུ་བ་ནོག། ང་དང་ཞུ་མཁན་ནི་ཞུ་མ་ཐུབ་པ་ནོག། མ་ཞུ་བ་ནོག། བླ་མ་དབུ་ཆོས་ཀུན་ནི་ཧེ་མིས་དགོན་པ་དང་ལྕམ་དྲལ་དགོན་པས་མ་ཞུ་བ་ནོག། ཞུ་མ་ཐུབ་པ་ནོག། འབད་བརྩོན་མ་བཅོ་བ་ནོག་མོལ་མཁན་ནང་མ་མང་པོ་ཡོད་དེ་ནོག། སོང་པ་སང་འདི་བོ་མ་གསལ་པོ་བཅོས་སེ་མཁྱེན་དགོས་ཤེས་ཟེར་ནོག། དེ་ན་ནང་བཞིན་ལ་ངས་དུས་རྒྱུན་བསམ་མེད། ང་དང་ཨི་ཙམ་འབད་བརྩོན་མཛད་དེ་ཡང་ཞུ་ཐུབ་པ་མི་འདུག། དེ་ནས་ཀ་བོ་ཞུ་བ་མི་འདུག་མོལ་མཁན་ཀུན་ནི་དེ་ནས་ཞུ་ཅེས་ལ་འབད་བརྩོན་མཛད་ད་མི་འདུག། སོང་པ་སང་དེ་ནས་འདི་བོ་མ་ང་དང་ཚང་མའི་ཕི་ཡ་ཐབས་སྐྱོ་མོ་ཞིག་ཆ་རུག། སོང་པ་སང་འདི་ཕི་ཡ་ངས་དེ་ན་གསལ་པོ་དེ་རིང་ཚང་མའི་མི་མང་ཚང་མའི་ཁྲོད་དེ་ན་ཞུ་ཅེས་ཡིན། དེ་ནས་དེ་རིང་ང་དང་ཨི་ཁ་ཡིན་ནང་དེ་ནས་འཁྲུངས་སྐར་དུས་ཆེན་བརྩི་སྲུང་ཞུ་ཅེས་པོའང་དེ་ནས་ང་རང་ཡང་སྐྱབས་མགོན་རིན་པོ་ཆེ་ཡི་གཙོ་བོ་བཀའ་དང་ལ་དྭགས་མི་མང་ཡོངས་ཀྱི་རེ་བ་འདུག། ང་རང་བསམ་ཚུལ་ཡིན། ང་ཏང་ཚང་མས་དེ་ནས་དེ་རིང་ཨི་ཟུག་ཞིག་གི་དེ་ནས་སྲུང་བརྩི་དེ་ནས་འཁྲུངས་སྐར་དུས་ཆེན་ནས་ཡིན་ན་ཙོགས་ད་བླ་མའི་ཕའི་འཁྲུངས་སྐར་དུས་ཆེན་ཞིག་བརྩིས་ནང་མ་བརྩིས་ནང་ཁོ་དེ་ཙམ་ཞིག་ཅང་དེ་ནས་ཁྱད་ཆེན་མོ་ཞིག་ཆ་ཆེ་ཞིག་མེད་དེ་ནོག། ཡིན་ན་ཡང་དེ་ནས་དེ་རིང་དེ་ནས་ང་ཏང་ཧེ་མིས་དགོན་པའི་མངའ་འོག་ལྕམ་དྲལ་དགོན་པའི་མངའ་འོག་ལ་ཡོད་པའི་དགོན་ཁག་ཚང་མ་འགྲོ། དེ་ན་ནང་བཞིན་ལ་ནང་ཚོགས་དགོན་ཚོགས་ང་ཏང་ཚང་མས་གཅིག་སྒྲིལ་ལས་གཅིག་མཐུན་ནས་ཡོད་ག། དེ་ནས་དེ་རིང་ཨི་ཟུག་གི་བརྩི་སྲུང་ཞུ་དགོས་ཤེས་དོན་དག་རྒྱུ་མཚན་གཙོ་བོ་བོ་ཅི་ཡིན་ཞུ་ན། དེ་ནས་ལ་དྭགས་མི་མང་ཡོངས་ལ་ཤང་སྐུལ་ཅེས་ཡིན། ལ་དྭགས་མི་མང་ཡོངས་ལ་ཡང་དྲན་སྐུལ་ཅོ་ཅེས་ཡིན། སྐབས་པོ་ང་ཏི་བླ་མ་རང་རང་སོ་སོའི་ཡུལ་ལས་བླ་མ་རང་རང་སོ་སོའི་དེ་ནས་ཅི་ཞུ་དགོས་ཤེས་སུ་ནོག། འོ་དེ་ནས་སྐྱབས་གནས་སུ་ཡིན་མཁན་པོ། ཀ་རུ་བཞུགས་སེ་ཡོད་མཁན་པོ། ཁོང་མཚན་ཅི་ཡིན་མཁན་པོ། ཁོང་ཡི་ལ་དྭགས་སི་ཕི་ཡ་དག་ས་སོག་པ་ཅི་མཛད་དེ་ཡོད་མཁན་པོ། འདི་པོ་ཡང་ཚང་མའི་ཕི་ཡ་དྲན་སྐུལ་ཅིག་ཅོ་ཅེས་སི་ཕི་ཡ་ཚུལ་དང་མཉམ་པོ། དེ་ནས་བླ་མ་སྐྱབས་མགོན་སྟག་ཚང་རས་པ། ང་ཏང་ཚང་མས་དད་པ་མོས་གུས། ད་རུང་ཡིན་ན་ཡང་འགྱུར་བ་མེད་པ། ང་ཏང་ལ་དྭགས་མི་མང་ཡོངས་ལ་དེ་ནས་ཡོད་མཁན་ནི་པོ། དེ་ནས་འཛམ་བུ་གླིང་ཡོངས་ལ་དེ་ནས་མཁྱེན་དགོས་ཤེས། ཤེས་དགོས་ཤེས། དེ་ནས་བླ་མ་ཡིན་ནའང་བླ་མ་ཡིན་ན་ཡང་མཁྱེན་དགོས་ཤེས་དཀའ་པོ་ང་ཏང་ལ་དྭགས་མི་མང་ཚང་མ་ལ་ད་རུང་ཡིན་ནའང་རེ་བ་ཡོད། སྨོན་ལམ་ཡོད། ཞུ་མཁན་པོ། དེ་ནས་ཕི་ཡ་དེ་ནས་དེ་རིང་ང་ཏང་ཚང་མ་ཡི་ག་ལ་དྭགས་མི་མང་ཚང་མ་ཆེ་ཆུང་གྲངས་ཤན་ཚང་མ་ཡི་ག་སྐྱོད་ཞུ་དེ་ངས་ཞུ་བ་ཕུལ་མཁན་ནང་བཞིན་ལ་ང་ཏང་ཚང་མས་དེ་རིང་ཡི་ག་སྐྱོད་ད་མཛད་དེ། ང་ཏང་བསམ་མེད་འགྲོ་དབུ་ཞྭ་ཀེར་ཀེར་ནམ་མཁའ་ནས་ཞལ་ཐང་ཅིག་མཛད་ན་གྲུབ་ཐོབ་ཅིག་ཡིན་ན་གསང་ཡུམ་ཡོད་མཁན་ཅིག་མེད་ན་བསམ་དེ་མ་ནོག། ཨི་བོ་ཨབ་གྷ་ནི་སི་ཐན་དང་ཨུ་རྒྱན་གྱི་ཡུལ་ལ་ཕེབས་མཁན་ནི་དབུ་ཞྭ་ཁྱད་པར་ཅན་པོ་བསྣམས་མཛད་དེ་ནོག། འོ་དེ་སོང་པ་སང་ན་དེ་རིང་ང་ཏང་དེ་ནས་སྟག་ཚང་རས་པ་ངག་དབང་རྒྱ་མཚོ་དེ་ཁོང་རྒྱ་གར་རི་གནས་ཆེན་ཨུ་རྒྱན་གྱི་ཡུལ་ཨབ་གྷ་ནི་སི་ཐན་དེ་ན་ཙོགས་ལྷོ་ནུབ་འོ་མ་ཅན་གྱི་མཚོ་ཡོད་ས་འོ་དེ་ཚང་མ་གནས་གཟིགས་ག་ཕེབས། ཧི་མ་ཅལ་ཚང་མ་གནས་གཟིགས་ག་ཕེབས་ཀ་ནོག། འོ་དེ་སོང་པ་དེ་ནས་རྒྱལ་པོ་སེང་གེ་རྣམ་རྒྱལ་དང་རྒྱལ་མོ་སྐལ་བཟང་སྒྲོལ་མའི་དེ་ནས་དབུ་བླར་བླ་མ་སྟག་ཚང་རས་པ་ཕེབས་ཤེས་པོ་ཆོས་རྗེ་དར་མའི་ལུང་བསྟན་སལ་ཀ་ནོག། ད་ངས་ང་རྒྱལ་སྲས་ང་ལ་ཆ་ན་དབུ་བླ་མཛད་དེ་བཞུགས་ཟེར་ཏེ་ལ་དྭགས་སི་རྒྱལ་པོ་ནས་ཞུས་པ་ང་དབུ་བླ་མི་ཡོང་། བླ་མ་སྟག་དང་འདྲ་བའི་སྟག་ཚང་རས་པ་ཟེར་ཙ་རི་སྟག་ཚང་ཕུ་ག་སྒྲུབ་པ་མཛད་མཁན་ནི་ཁོང་ཕེབས་ཤ་ནོག། དེ་ནས་ཨི་རུ་རྒྱལ་པོ་སེང་གེ་རྣམ་རྒྱལ་ཡོད་དེ་ནོག། སྟག་སེང་ཁ་སྤྲོད་ཅིག་གིས་ལ་དྭགས་སི་རྒྱལ་ཁབ་པོ་ཡུན་རིང་པོ་རང་དབང་གནས་ཟིན་མོལ་ཏེ་ལུང་བསྟན་སལ་ལ་མཛད་དེ་དེ་ནས་སྟག་སེང་ཁམས་ཁོང་ནི་ཧིས་ཊི་རི་ནང་ཁོང་ངི་གཟུགས་པོ་མ་སོ་སོ་ཞིག་འདུག། ཡང་རིན་པོ་ཆེ་ནང་པོ་ང་ཏང་གཟུགས་ཟད་ཀམ་པེར་ཟད་ན་ཀ་ཏོ། ཚང་མའི་སང་ཧན་ལ་ཁོང་ངི་གོས་ལག་ཨང་ཙེག་ཞིག་སོ་སོ་འདུག། ཏེ་ཕི་ཡ་ཁོང་ང་དག་ས་ཁོང་ཞུ་མི་ར་དགེ་འདུན་ནི་རས་པ་ཏེ་ཀ་ལ་ཀབ་སལ་ཏེ་འདུག། སྐྱབས་མགོན་ལ་དྭགས་སྐྱབས་མགོན་སྟག་ཚང་རས་པ་རིན་པོ་ཆེ་ཁོང་ཞུ་རུག། ཏེ་ཕི་ཡ་ཞུས་ཏེ་འདུག་གི་ཁོང་མེ་ཌི་ཊེ་ཤན་ལ་ཨབ་གྷ་ནི་སི་ཐན་ཀ་བ་ཞུ་དག་ས་ཏེ་རུ་སྐྱོད་ཟ་ནེ་ཁོང་ཏེ་མེ་ཌི་ཊེ་ཤན་ཟ་ནེ་མ་རས་ཧ་མེ་ཞུས་ཏེ་ཁོང་མེ་ཌི་ཊེ་ཤན་ཟ་ད་ཚུགས། ཏེ་ནེ་ཁོང་ངི་ལྟ་བ་བོ་སིརཕ་ཆོས་ཤིག་པོ་མེད་ཚུགས། སྟིང་ནེ་ཁོང་ལོགས་ཏེ་སྐྱོད་དེ་ང་ཏང་སྟ་ན་ཀ་ཏོ། ལ་དྭགས་ལ་ལོགས་ཏེ་སྐྱོད་དེ་དག་ས་ཧན་ལ་ཁོང་ངི་ཌི་ཊེལ་ཧིས་ཊི་དགེ་འདུན་ང་ཏང་ཀ་ནེ་མོལ་ལ་རག་ཁོང་ནི། སྐྱོད་དེ་སྟིང་ནེ་ཁོང་ཏེ་ཏུས་སི་ང་ཏང་1630 ན་ 17 སེན་ཅུ་རི་ན་ཁོང་ངི་ཀ་ལ་དྭགས་ལ་ཀ་ཚང་མ་ནེ་ཟངས་དཀར་ནང་དག་ས་ཞུ་ཡ་མེད་ལ་ཀ་ཚང་མ་སྐྱོད་དེ་སྟིང་ནེ་སྐྱོད་དེ་ཨི་ཀ་ཡོད་ཀ་ནེ་ཏེ་ཏུས་སི་ང་ཏང་རྒྱལ་པོ་སེང་གེ་རྣམ་རྒྱལ་ལེ་ཏུས་ལ་ཁོང་ནང་མཉམ་པོ་བཞུགས་ཏེ་ཁོང་ནི་ཆོས་གཅིག་པོ་མན་པ་ནང་པའི་ཆོས་གཅིག་པོ་མན་པ་པུ་ར་ལ་དྭགས་སི་ཏེ་ཏུས་སི་ཀ་བ་དང་དེ་ལ་ང་ཏང་ཇི་ཌི་པི་ཞུ་ལ་དྭགས་སི་ཏེ་ཟ་ནེ་མ་དྲག་པོ་ང་ཏང་ཡར་རྒྱས་ཟ་ཏོག། ཏེ་ནེ་ཏེ་ན་ཙོགས་ལ་ང་ཏང་དགོན་པ་མང་པོ་ཞིག་ཡ་ཟ་ཏོག། དམིགས་བསལ་བཅོས་ཏེ་དེ་རིང་ངི་སྐབས་ལ་ལ་དྭགས་སི་སྤྱི་ཚོགས་པོ་ཀ་ཟུག་ཞིག་གྱུར་ཏེ་འདུག། ང་ཏང་ཚང་མ་ལ་ཏེ་ཐོག་པེ་ཀ་ཐུགས་བརྩེ་མཛད་དགོས་ཤེས་འདུག། ཐུགས་བསམ་སལ་དགོས་ཤེས་འདུག་བསམ་མ་རག། བླ་མ་སྟག་ཚང་རས་པ་ཆེན་པོ་མཆོག་གི་བརྒྱ་ཕྲག་17པའི་སྐབས་ལ་ཏེ་ནེ་ཆོས་ལུགས་མཐུན་འབྲེལ་བེ་ཀ་བདེན་པའི་ཁོང་ནི་བཤད་ས་ལ་མཛད་དེ་པིན། ཀ་ཟུག་ང་ཏང་མི་མང་ལྷན་རྒྱས་གཅིག་སྒྲིལ་མཉམ་པོ་བཞུགས་དགོས་ཤེས། ཏེ་དེ་རིང་ང་ཏང་ཏེ་ཐོག་པེ་ཀ་ཐུགས་བསམ་ས་ལ་མ་མཛད་ན། ཏེ་ནེ་ང་ཏང་ཙམ་ཞིག་བླ་མས་ང་ཏང་ཏེ་ནེ་རྒྱལ་རབས་ཀུན་བརྗོད་ད་མཛད་ནང་། ཙམ་ཞིག་ང་ཏང་ཏེ་ནེ་ཨི་ཀ་མཁས་པ་ལྷན་རྒྱས་སྐྱོད་དེ་མོལ་ལ་མཛད་ནང་། ཏེ་ནེ་ཏེ་བེ་ཀ་ང་ཏང་ལག་ལེན་ཅིག་མེད་ན། ཏེ་ཙམ་ཞིག་ངའི་བསམ་པའི་ནང་ཏེ་ནེ་བླ་མ་ང་ཏང་གུས་བརྩི་ཅིག་ཕུལ་མ་ཐུབ་པ་ཡིན་ནོག་བསམ་སྟེ་སེམས་པ་སྐྱོ་བ། ལ་དྭགས་སི་སྐྱབས་མགོན་བླ་མ་སྟག་ཚང་རས་པ་འཁྲུངས་སྐར་དུས་ཆེན་82པའི་སྐབས་བླ་མ་སྟག་ཚང་རས་པ་བཀྲ་ཤིས་བདེ་ལེགས་དང་བུམ་པ་རིག་ཞུན། མཉམ་པོ་ལ་དྭགས་སི་མི་མང་ཚང་མ་ལ་བཀྲ་ཤིས་བདེ་ལེགས་དང་བུམ་པ་རིག་ཞུན། ཏེ་ནེ་བདེན་པ་རང་བླ་མ་སྟག་ཚང་རས་པའི་བོད་ཀ་ནེ་ང་ཏང་རྒྱལ་རབས་སི་ནང་ཁུག་ག་ཁོང་ནེ་ཕྱག་ལས་ལ་དྭགས་སི་ཕི་ཡ་ཙམ་ཞིག་མཛད་ཟེར་ཁན་པའི་སྐོར་ལ་ཨི་ཀ་ཞིབ་གསལ་ཨི་སང་སྔུན་ལ་ཚང་མས་ཞུ་བ་མཛད། བདེན་པ་རང་ངས་བསམ་པ་རག་ཚང་མས་སྐད་ཅིག་ཅིག་གི་ནང་ང་དེ་ན་འོ་གསུང་བ་རག་གི་ལ་དྭགས་སྐྱབས་མགོན་བླ་མ་སྟག་ཚང་རས་པའི་དུས་དང་ང་ཏང་རྒྱལ་པོ་སེང་གེ་རྣམ་རྒྱལ་ལི་དུས་པོ་ཁེ་ཏེ་ན་བདེན་པ་རང་གསེར་རི་རི་མོའི་ནང་ང་འདི་ཅེས་ཅན་ནི་དེ་དུས་ཤིག་ང་ཏང་ཕི་ཡ་ཨིན་པིན་ཟེར་ཁན་བོ། འོ་ཏན་ཏན་རང་བོད་ཀ་ནེ་ཞག་གུན་ནི་ནང་ཁུག་ག་ང་ཏང་རྒྱལ་རབས་སི་ནང་ཁུག་ག་མཁས་པ་མང་པོས་ང་ཏང་འདི་ཡ་མཛད་དེ་ཡོད་དེ་ནོག། ཡང་མཁས་པ་མང་པོའི་ཀ་ནེ་ང་ཏང་བླ་མའི་ཕྱག་ལས་ལ་དྭགས་སི་ཕི་ཡ་མཛད་ཁན་ནི་སྐོར་ལ་རྒྱུས་ཆ་ཡོང་ཅེས་ཅན་ནི་དུས་སི་ནང་ང་སྟག་གི་མཚན་བསྣམས་ཁན་ནི་བླ་མ་ཞིག་ཕེབས་ཨིན། སེང་གེ་མཚན་བསྣམས་ཁན་ནི་རྒྱལ་པོ་ཞིག་ཕེབས་ཨིན། ཁོང་གཉིས་ཀའི་ཆོས་སྲིད་ཟུང་འབྲེལ་ལས་ན་ལ་དྭགས་མ་དར་ཞིང་རྒྱས་པ་གྱུར་ཨིན་མོལ་ཏེ། ཡང་དེ་ན་འབྲི་གུང་ཆོས་རྗེ་དར་མའི་ལུང་བསྟན་ནང་བཞིན་བླ་མ་སྟག་ཚང་ལ་དྭགས་ལ་ཕེབས་ཏེ་རྒྱལ་པོའི་དབུ་བླ་མཛད་ཀྱག། རྒྱལ་པོ་སེང་གེ་རྣམ་རྒྱལ་ལ་དྭགས་སི་ཆོས་རྒྱལ་མཛད་ཀྱག། ཡང་དེ་རིང་དེ་རྟེན་འབྲེལ་པོ་དེ་རིང་ཡང་འགྲིགས་ཏེ་འདུག། སྟག་ཚང་རིན་པོ་ཆེའི་འཁྲུངས་སྐར་དུས་ཆེན་སྲིད་ཙ་ན། འབྲི་གུང་བསྟན་པའི་མངའ་བདག་སྐྱབས་མགོན་ཆེ་ཚང་རིན་པོ་ཆེ་དེ་རིང་ཀ་ཐུགས་ཐུབ་ཅེས་པོ་ངའི་བསམ་པའི་ནང་དེ་ཟ་ནེ་ལ་དྭགས་སི་རྒྱལ་པོ་ཀ་རྟེན་འབྲེལ་པོ་འགྲིགས། དེ་རིང་མི་ལོ་བརྒྱ་ཕྲག་མང་པོའི་སྟིང་ན་དེ་རྟེན་འབྲེལ་པོ་ཡང་ལྡབ་སེ་འགྲིག་བསམ་མ་རག། ལ་དྭགས་སི་རྒྱལ་དུས་ནང་དེ་ནས་བླ་མ་སྟག་ཚང་རས་པའི་དུས་སི་དུས་པོ་ངས་ལ་དྭགས་སི་གོལ་ཌན་པི་རི་ཡོཌ་ཅིག་ཙོགས་ཤིག་ཞུ་ཐུབ་ཅེས་སི་ལོ་ང་ཏང་ལེ། ཀ་བི་ན་དེ་ནས་ང་ཏང་ལ་དྭགས་སི་ཆོས་ལུགས་ཚང་མ་དར་ཏོག་ཞུ། དེ་དུས་པི་ན་ང་ཏང་ལ་དྭགས་སི་ན་ཙམ་ཞིག་ཆོས་ལུགས་ལ་བརྟེན་མཁན་ཡོད། དེ་ཚང་མ་མ་ཧྲན་ཏེ་ཡར་རྒྱས་སོང་ཏོག། ལ་དྭགས་ཡོམ་སི་མི་མང་ལའང་ཡར་རྒྱས་སོང་ཏོག། ཡང་དེ་སྟིང་ནས་དེ་ལ་དྭགས་སི་དུས་སོ་མའི་ནང་ང་ཏང་ཡིན་གོམ་པའང་བོར་ར་མཛད་ཏོག། དེ་ནས་དེ་འོ་ང་ཏང་དེ་སྟིང་ནས་ལ་དྭགས་མ་མ་ཡར་རྒྱས་སི་ལམ་མི་ཀ་སྐྱོད་དེ་མ་བཀྲ་ཤིས་པ་སྐྱོད་ཏོག་ཞུ། དག་ས་ཁོང་ང་ཏིའི་མདུན་ལ་མེད་ནའང་། ཁོང་ངི་སྐུ་གསུང་ཐུགས་སི་བྱིན་རླབས་རྒྱུན་ཆད་མེད་པ་ཡོད་དེ་ཨིན་ནོག། ཡང་ཁོང་ངི་མཚན་མི་མང་ཚང་མའི་ཞལ་ལི་ཁར་དེ་དུས་ནས་ཕར་ལ་བླ་མ་སྟག་རྩེ་ནམ་ཞིག་མོལ་ལིན་དུས་རྒྱུན་ཁོང་ངི་བཀའ་དྲིན་བརྗེད་ཅེས་མེད་དེ་ཨིན་ནོག། སྟག་ཚང་རས་པ་སྐུ་ཕྲེང་རིམ་བྱོན་ནི་བོད་དང་ལ་དྭགས་སི་ནང་ང་བསྟན་པ་འགྲོ་དོན་ནི་ཕིའ་མཛད་འཕྲིན་ཙམ་ཞིག་ཀྱང་བཤད་དེ་ཚར་ཅེས་མེད་དེ་ཨིན་ནོག། དེ་ནང་ནའང་སྐུ་ཕྲེང་དང་པོ་སྐྱབས་མགོན་སྟག་ཚང་ངག་དབང་རྒྱ་མཚོ་ཁོང་ང་ཤ་མོ་ནད་ཡང་ཞུ་ནོག། དེ་དུས་ལ་དྭགས་སི་རྒྱལ་པོ་འཇམ་དབྱངས་རྣམ་རྒྱལ་ལི་སྐུ་དབང་སྐབས་བླ་མ་ལྷ་རྩེ་བའི་བཀའ་ནང་བཞིན་རྒྱ་གར་རི་གནས་ཆེན་ཀུན་ན་གཟིགས་མཛད་དིན་ཨོ་རྒྱན་ཡུལ་ལ་ཕེབས་སྐབས་ལ་དྭགས་རྒྱལ་པོའི་ཞུ་བ་ཕུལ་མཁན་ནང་བཞིན་ཁོང་ལ་དྭགས་ལ་ཕེབས་མ་ཐུབ། ཨིན་ནའང་ཁོང་ལོག་ལན་ཁར་ང་མཇལ་ཡིན་མོལ་མཁན་ནང་བཞིན་དེ་དུས་ལ་དྭགས་རྒྱལ་པོ་སེང་གེ་རྣམ་རྒྱལ་ལི་དུས་ལ་སྔོན་ནི་ལས་འབྲེལ་བཟང་པོ་ཞུ་ནའང་བླ་མ་སྟག་ཚང་རས་པ་ཨོ་རྒྱན་ཡུལ་ནས་ལོག་སྟེ་ཕེབས་སྐབས་རྒྱལ་པོ་སེང་གེ་རྣམ་རྒྱལ་ལི་ཞུ་བ་ཕུལ་མཁན་ནང་བཞིན་བླ་མའི་ཐུགས་མཉེས་པོ་མཛད་དེ་ལ་དྭགས་རྒྱལ་པོའི་དབུ་ལ་མངའ་གསོལ་ལ་མཛད། ལྷ་བླ་མའི་ནང་བཞིན་རྒྱལ་སྲིད་ཆོས་བཞིན་སྐྱང་ང་མཛད་དིན་ཞིག་སྟག་ཚང་གཉིས་ཀའི་ཞལ་སྦྱོར་རི་ནང་ང་གདན་ས་ཆེན་པོ་ཧེ་མི་བྱང་ཆུབ་བསམ་གླིང་། བྱང་ཐང་ཧན་ལེ་དགོན་པ། ལྕེ་བདེ་ཐེག་མཆོག་དགོན། དེ་ནང་བཞིན་གླེ་ཆེན་དཔལ་ཁ་དགུ་ཐོག་དང་གཞན་དགོན་ཁག་དང་སྐུ་གསུང་ཐུགས་རྟེན་མ་ཎི་མན་དང་མ་མང་པོ་ཞིག་བཞེངས་ང་མཛད་དེ་དད་ལྡན་མི་མང་ཀུན་ནི་མཆོད་པའི་རྟེན་དང་ཚོགས་བསགས་སྒྲིབ་སྦྱང་ངི་ཕིའ་དག་ས་ཚང་མའི་སྤྱན་ལམ་མ་གཟིགས་སིན་ཡོད་དེ་ཨིན།